ሰላም ለቆምከ ሐመልማለ ቀይሕ ሥጋ ክርስቶስ ቀዳሜ ጸጋ ናሁ ሰፈነ ወሰፈፈ እንበለ ንትጋ ለባሕረ ሣህልከ ዘኢይነጽፍ ፈለጋ ውስተ ኅሊናየ አስተጋብአ አይጋ። ሰላም ለመልክእከ መልክዐ ክቡር አምላክ እለ ይቴሐታ ሎቱ አርእስተ ሰኮና ወብርክ ኢየሱስ ክርስቶስ ሐዋርያነ መልአክ ይትመላሕ እምኅሊናየ በተግሣጽከ ቡሩክ ኅጠተ ደዌ ዘበቈለ ሦክ። ሰላም ለፀአተ ነፍስከ ኃይለ ሥልጣነ ሞት ዘቀነየ ጽዋዐ ፋሲካ ምሉአ ድኅረ ሰለጥከ ሰትየ ጥዑመ ከናፍር ክርስቶስ እንተ ትነብብ ሰደየ በሞት ወበሕይወት አማኅፀንኩ ነፍስየ ውስተ እዴከ ዘገብረ ሰማየ። ሰላም ለበድነ ሥጋከ እመለኮቱ ዘኢተፈልጠ ለሰዓት አሐቲ ከመ ቅጽበተ ዓይን ኅዳጠ መዝገበ ባሕርይ ክርስቶስ ዘኢተአምር ተውላጠ አኮ ዘሐይቅ ጽጌረዳ ወዘባሕር ሰግላጠ ባሕቱ ሃይማኖትየ እሁበከ ሤጠ።